འི་བོ་ནི་གཙོ་བོ་ཡེ་ཤུ་མ་ཤི་ཀའེ་ཕ་མེས་པོ་གུན་ནི་ཐོ་ཨིན། ཁོང་གྱལ་པོ་དཱ་བིད་དང་ཨབ་ར་ཧམ་མི་ཕོ་གྱུད་ཨིན་ནོག། ཨབ་ར་ཧམ་ནི་ཨི་སཱག་གི་ཨ་བ་ཨིན་པིན། ཨི་སཱག་ནི་ཡ་ཀོབ་བི་ཨ་བ་ཨིན་པིན། ཡ་ཀོབ་ནི་ཡུ་དཱ་དང་ཁོའེ་ཨ་ཅོ་ནོ་ཚང་མའེ་ཨ་བ་ཨིན་པིན། ཡུ་དཱ་ནི་ཕེ་རེས་དང་ཟེ་རཱ་གུན་ནི་ཨ་བ། ཡང་ཁོང་གུན་ནི་ཨ་མ་ནི་ཐ་མར་ཨིན་པིན། ཕེ་རེས་ནི་ཧེས་རོན་ནི་ཨ་བ་ཨིན་པིན། ཧེས་རོན་ནི་རཱམ་མི་ཨ་བ་ཨིན་པིན། རཱམ་མ་ནི་ཨ་མི་ན་དབ་བི་ཨ་བ་ཨིན་པིན། ཨ་མི་ན་དབ་ནི་ན་ཧ་ཤོན་ནི་ཨ་བ་ཨིན་པིན། ན་ཧ་ཤོན་ནི་སལ་མོན་ནི་ཨ་བ་ཨིན་པིན། སལ་མོན་ནི་བོ་ཨས་སི་ཨ་བ། ཡང་ཁོའེ་ཨ་མ་ནི་ར་ཧབ་ཨིན་པིན། བོ་ཨས་ནི་ཨོ་བེད་དི་ཨ་བ། ཡང་ཁོའེ་ཨ་མ་ནི་རུད་ཨིན་པིན། ཨོ་བེད་ནི་ཡེ་ཤེའི་ཨ་བ་ཨིན་པིན། ཡེ་ཤེ་ནི་གྱལ་པོ་དཱ་བིད་དི་ཨ་བ་ཨིན་པིན། དཱ་བིད་ནི་སོ་ལོ་མོན་ནི་ཨ་བ། ཡང་ཁོའེ་ཨ་མ་ནི་ཨུ་རི་ཡའེ་ན་མ་བེད་ཤེ་བ་ཨིན་པིན། སོ་ལོ་མོན་ནི་རེ་ཧ་བོ་ཨམ་མི་ཨ་མ་ཨིན་པིན། རེ་ཧ་བོ་ཨམ་ནི་ཨ་བི་ཡའེ་ཨ་བ་ཨིན་པིན། ཨ་བི་ཡ་ནི་ཨ་སི་ཡའེ་ཨ་བ་ཨིན་པིན། ཨ་སི་ཡ་ནི་ཡེ་ཧོ་ཤ་ཕད་དི་ཨ་བ་ཨིན་པིན། ཡེ་ཧོ་ཤ་ཕད་ནི་ཡེ་ཧོ་རམ་མི་ཨ་བ་ཨིན་པིན། ཡེ་ཧོ་རམ་ནི་ཨུ་ཟི་ཡའི་ཨ་བ་ཨིན་པིན། ཨུ་ཟི་ཡ་ནི་ཡོ་ཐམ་མི་ཨ་བ་ཨིན་པིན། ཡོ་ཐམ་ནི་ཨ་ཧ་ཟི་ཡའི་ཨ་བ་ཨིན་པིན། ཨ་ཧ་ཟི་ཡ་ནི་ཧེ་ཟི་ཀི་ཡའི་ཨ་བ་ཨིན་པིན། ཧེ་ཟི་ཀི་ཡ་ནི་མ་ན་ཤེའི་ཨ་བ་ཨིན་པིན། མ་ན་ཤེ་ནི་ཨ་མོན་ནི་ཨ་བ་ཨིན་པིན། ཨ་མོན་ནི་ཡོ་ཤི་ཡའི་ཨ་བ་ཨིན་པིན། ཡང་མག་གི་སྟིང་ནེ་ཡ་ཧུ་དཱ་པ་གུན་བེ་བི་ལོན་ལ་ཁྱེར་རི་ཏུས་ཡོ་ཤི་ཡ་ནི་ཨེ་ཀོ་ནི་ཡ་དང་ཁོའེ་ཨ་ཅོ་ནོ་གུན་ནི་མེ་མེ་གྱུར། བེ་བི་ལོན་ལ་ཁྱེར་ཏེ་སྟིང་ནེ་ཨེ་ཀོ་ནི་ཡ་ནི་ཤེལ་ཏི་ཨེལ་ལི་ཨ་བ་ཨིན་པིན། ཤེལ་ཏི་ཨེལ་ནི་ཟེ་རུ་བ་བེལ་ལི་མེ་མེ་ཨིན་པིན། ཟེ་རུ་བ་བེལ་ནི་ཨ་བི་ཧུད་དི་ཨ་བ་ཨིན་པིན། ཨ་བི་ཧུད་ནི་ཨེ་ལི་ཡ་ཀིམ་མི་ཨ་བ་ཨིན་པིན། ཨེ་ལི་ཡ་ཀིམ་ནི་ཨ་ཟོར་རི་ཨ་བ་ཨིན་པིན། ཨ་ཟོར་ནི་ཟ་དོག་གི་ཨ་བ་ཨིན་པིན། ཟ་དོག་ནི་ཨ་ཀིམ་མི་ཨ་བ་ཨིན་པིན། ཨ་ཀིམ་ནི་ཨེ་ལི་ཧུད་དི་ཨ་བ་ཨིན་པིན། ཨེ་ལི་ཧུད་ནི་ཨེ་ལི་ཡེ་ཟེར་རི་ཨ་བ་ཨིན་པིན། ཨེ་ལི་ཡེ་ཟེར་ནི་མ་ཐན་ནི་ཨ་བ་ཨིན་པིན། མ་ཐན་ནི་ཡ་ཀོབ་བི་ཨ་བ་ཨིན་པིན། ཡ་ཀོབ་ནི་ཡོ་སེབ་བི་ཨ་བ། ཡང་ཡོ་སེབ་བི་ན་མ་ནི་མིར་ཡམ་ཨིན་པིན། ཁོའ་ཡེ་ཤུ་དཀོན་མཆོག་གི་ལྡམ་མ་ཛད་ཁན་ནི་མ་ཤི་ཀ་ལྟམས། རྡུས་ཏེ་ཟེར་ན་ཨབ་ར་ཧམ་ནེ་གྱལ་པོ་དཱ་བིད་དི་བར་ལ་མི་རབས་14། ཡང་གྱལ་པོ་དཱ་བིད་དི་ཏུས་ནེ་ཡ་ཧུ་དཱ་པ་གུན་བེ་བི་ལོན་ནི་ཡུལ་ལ་ཁྱེར་ཁྱེར་ཚག་པ་མི་རབས་14། ཡང་ཡ་ཧུ་དཱ་པ་གུན་བེ་བི་ལོན་ལ་ཁྱེར་ཁན་ནི་ཏུས་ནེ་མ་ཤི་ཀའེ་ཏུས་ཚག་པ་མི་རབས་14ཡོད་དེ་ཨིན་ནོག། གཙོ་བོ་ཡེ་ཤུ་དཀོན་མཆོག་གི་ལྡམ་མ་ཛད་ཁན་ནི་མ་ཤི་ཀའེ་ཁྲུངས་ཚུལ་ནི་འི་ཟུག་གི་ཇུངས་ཏེ་ཨིན་པིན། ཁོང་ངི་ཨ་མ་མིར་ཡམ་ཡོ་སེབ་བ་ན་མའ་ཀྲིས་ཏེ་ཨིན་པིན། ཨིན་ནའང་ཁོང་གུན་ཛོམས་ཏེ་ཉམ་པོ་དུག་གི་སང་སྔུན་ལ་ཏམ་པའེ་ཐུག་ཉིད་དི་མིར་ཡམ་སྐྱེ་ཅེས་མ་ཞིག་གྱུར་ཅུག། ཁོ་ན་མའ་ཀྲིས་ཁན་ཡོ་སེབ་མི་དྲང་པོ་ཞིག་ཨིན་པ་མིར་ཡམ་མ་མི་གུན་ནི་དུན་ལ་ཁྲེལ་བ་ཆ་མི་ཅུག་སམས་ཏེ་ཁོ་རང་ངི་སམ་པའེ་ནང་ང་སང་བའེ་ཐོག་ནེ་མིར་ཡམ་ཉམ་པོ་ན་མ་མི་ཅོ་སམས་ཏེ་ཐག་ཅད། ཏེ་ཟུག་ཐག་ཅད་དེ་སྟིང་ནེ་ཡོ་སེབ་བི་ཉི་ལམ་མི་ནང་ང་དཀོན་མཆོག་གི་ཕོ་ཉེ་འི་ཟུག་མོལ་ལིན་ཇལ། གྱལ་པོ་དཱ་བིད་དི་ཕོ་གྱུད་ཡོ་སེབ། མིར་ཡམ་མ་ན་མ་ཅོས་ཏེ་ཁྱེར་ཅེས་ལ་ཇིགས་མ་ཇིགས། མིར་ཡམ་མི་ནང་ང་ཆགས་ཁན་ནི་ཕྲུ་གུ་བོ་ཏམ་པའེ་ཐུག་ཉིད་དི་ཞགས་ཏེ་ཨིན། མིར་ཡམ་མ་བུ་ཚ་ཞིག་སྐྱེ་ཨིན། ཡང་ཁྱོ་རང་ངི་ཁོང་ངི་ཚན་ལ་ཡེ་ཤུ་ཏགས་གོས། ཅིའ་ཟེར་ན་ཁོང་ངི་ཁོང་རང་ངི་མི་གུན་ ཁོང་གུན་ནི་སྡིག་པའེ་ཀ་ནེ་སྐྱོབ་བ་ཛད་དེན། ལུང་སྟོན་པ་ཡེ་ཤ་ཡཱ་གྱུད་ཏེ་དཀོན་མཆོག་གི་མོལ་ཁན་ཚང་མ་གྲུབ་ཅེས་སི་ཕིའ་ཏེ་ཚང་མ་ཇུངས་ཏེ་ཨིན་ནོག། ཡེ་ཤ་ཡཱའི་བྲི་ཁན་བོ་ནི། ལྟོས་ན་ཆུང་བུ་ཚ་ཉམ་པོ་བྲེལ་མ་ཆ་ཁན་ཞིག་གི་ནང་ང་ཕྲུ་གུ་ཆགས་ཏེ་བུ་ཚ་ཞིག་ཇོར་ཨིན། ཡང་ཁོང་ངི་ཚན་ལ་ཨེ་མ་ནུ་ཨེལ་ཞུ་ཨིན། ཀ་བོའེ་དོན་དག་པོ་ནི་དཀོན་མཆོག་ང་དང་ཉམ་པོ་ཨིན་ནོག། ཡོ་སེབ་བ་ཉིད་ཚད་ད་ཅིག་གཙོ་བོའེ་ཕོ་ཉེ་མོལ་ཁན་ནང་ཞིན་མིར་ཡམ་ཉམ་པོ་ན་མ་ཅོས་ཏེ་ཁོ་རང་ངི་ཁང་པའ་ཁྱོངས། ཨིན་ནའང་སྲས་པོ་ཇོར་ཇོར་ཚག་པ་ཡོ་སེབ་བི་མིར་ཡམ་ཉམ་པོ་ལུས་འབྲེལ་མ་ནེ་མ་བོརས། ཡང་སྲས་པོའེ་ཚན་ལ་ཡོ་སེབ་བི་ཡེ་ཤུ་ཏགས་ས་ཛདས།